ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་བཀྲ་ཤིས་བདེ་ལེགས་ཇུ་ལེ་ཞུས་ཏེ། ང་དང་ཡང་དེ་རིང་སློབ་ཚན་པོ་ཡི་ག་ན་འགོ་འཛུགས་ཞུ་ཡིན་སོང་པ་སང་ན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ད་མདང་ནང་ཙོགས་ལ་དེ་ནས་ག་ཁེ་ཏེ་ན་ང་དང་མི་རྟག་པ་སྒོམ་ཚུལ་ཡང་མེད་ན་མི་རྟག་པའི་ཕྱོགས་ལ་བསམ་བློ་བཏང་ཚུལ། ད་དེ་ནའང་དེ་ནས་འཆི་བ་མི་རྟག་པ་ཟེར་ནའང་མི་རྟག་པ་ཟེར་ནའང་ང་དང་བསམ་བློ་བཏང་ཚུལ་པོ་དེ་ན་ནོག། ད་དེའི་སྐོར་ལ་མདང་ཚུགས་པ་ང་དང་ཤོ་ལོ་ཀ་དེ་ནས་ག་16་པ་ཚུགས་པ་ཞུ་ཚར་ཏེ་ད་དེ་རིང་ང་དང་17་པའི་ཀ་སླེབས་ཏེ་ནོག། སོང་པ་སང་ན་ད་ཤོ་ལོ་ཀ་17་པའི་ནང་ཁེ་ཏེ་ན་ཅི་གསུངས་འདུག་ཟེར་ན། ཧ་ལེ་ག་ན་ཁེ་ཏེ་ན་ཤོ་ལོ་ཀ་17་པའི་ནང་སྐྲ་དཀར་གྱི་གཞུ་ལྟར་གུག་པ་ཡིས། རྒད་འཁོགས་ཀྱི་ཕ་མ་འདར་བཞིན་དུ། བུ་ལང་ཚོ་ཅན་གྱི་དུར་འདེབས་ན། རྒན་གཞོན་གྱི་རིམ་པ་སུ་ལ་བརྩི་ཟེར་འདུག་པ་ལེ། ད་དེ་བོ་ཁེ་ཏེ་ན་ང་དང་ཅི་གསུངས་ཏེ་ནོག་ཟེར་ན་འཆི་བ་མི་རྟག་པ། ང་དང་མདང་ན་ཞུ་མཁན་ནང་ཙོགས་ལ་ནམ་འཆི་ངེས་མེད། ཧ་ལེ་འཆི་བའི་ཚེ་ཆོས་མ་གཏོགས་གང་གིས་ཀྱང་མི་ཕན་པ་ཟེར་མཁན་པོ་ད་ང་དང་བསམ་བློ་བཏང་ཕྱོགས་སི་རིམ་པ་མང་པོ་ཞིག་ཡོད་དེ་ནོག། གོ་མ་རང་ཁེ་ཏེ་ན་བདེན་པ་ང་དང་ཤི་ཅེས་པོ་སེམས་ལ་དྲན་དགོས་ཤེས། དེ་གཉིས་པའི་ཀ་ཁེ་ཏེ་ན་ནམ་ཤི་ཟེར་མཁན་པོ་རྒྱུས་མེད་མཁན་པོ་སེམས་ལ། མེད་ན་ང་དང་ཤི་ནི་ཤི་ཅེས་ཡིན་ནོག་བསམ་སྟེ་ཡོད་ན་ཡང་ད་ག་ནམ་འཆི་ངེས་མེད་པོ་ཧ་ལེ་ནམ་ཤི་ནམ་མི་ཤི་ཟེར་མཁན་པོ་ང་དང་སེམས་ལ་འཁོར་ཏེ་མེད་ན། ད་དེ་བོ་མ་ན་ནང་མེད་ཐོ་རས་སྟིང་ཅིག་ན་མེད་ན་ཡོང་ཆ་མེད་ནོག་བསམ་ན་ཐག་ང་དང་ནང་ཤི་ཅེས་པོ་ཁེ་ཏེ་ན་ཐག་རིང་ཞིག་ཚོར་བཏང་ནོག་ང་དང་མང་ཆེ་ཡ་ལ་ཧ་ལེ། སོང་པ་སང་ན་ད་ཙམ་ཉན་ནང་ཙམ་ཉན་ང་དང་ཤི་ཅེས་ལ་ཐག་ཉེ་རུ་ཉེ་རུ་ཚོར་ན་དེ་ཙམ་ཞིག་ང་དང་ཆོས་ལ་སྐུལ་མ་ཆོ་ཅེས་ནང་ཆོས་རྣམ་པར་དག་པ་སྒྲུབ་ཅེས་ལ་ཕན་ཐོགས་མང་ང་རྒྱལ་ལ་ཡོང་ངེ་ཆོས་ནོག། ད་དག་ས་ཡི་ཀ་ན་དེ་རིང་ཡི་ཀ་ན་ཤོ་ལོ་ཀ་ཅི་གསུངས་ཏེ་ནོག་ཟེར་ན་ད་ང་དང་ནམ་འཆི་ངེས་མེད་སྐོར་ལ་གསུངས་ཏེ་ནོག་ཧ་ལེ། ད་ནམ་ཤི་ནམ་མི་ཤི་ཟེར་མཁན་པོ་ཁེ་ཏེ་ན་ཅང་སུའང་ཅང་ཟེར་ཤེས་ཤ་མི་ནུག་ཟེར་ཏེ། དཔེར་ན་མདང་ན་ང་དང་ཟེར་ནས་ག་ཁེ་ཏེ་ན་ཚོང་འདུས་ཀྱི་མགྲོན་པོ་འདྲ་ཟེར་མཁན་ཙོགས་གསུངས་ཏེ་བ་ལེ། ང་དང་མི་འོ་དེའང་ཁེ་ཏེ་ན་ནམ་འཆི་ངེས་མེད་དེ་ནོག་ཧ་ལེ། ག་ཁེ་ཏེ་ན་དག་ས་ང་དང་ཡི་ཀ་ཚང་མ་འཛོམས་ཏེ་དེ་ནོག། ད་ཐོ་ཡང་དེ་སྟིང་ན་ཚང་མ་བེས་ཏེ་ཆ་ཆ་ནོག་ཟེར་མཁན་ཙོགས་རེ་ཨི་རུག་དཔེ་ན་མཉམ་པོ་གསུངས་ས་ལེ། ད་དེ་རིང་ཡི་ཀ་ན་ཅི་གསུངས་འདུག་ཟེར་ན་སྐྲ་དཀར་གྱི་གཞུ་ལྟར་གུག་པ་ཡིས། རྒན་འཁོགས་ཀྱི་ཕ་མ་ཧ་ལེ་འདར་བཞིན་དུ་གསུངས་འདུག་ག་ལེ། ག་ཁེ་ཏེ་ན་ད་བདེན་པ་ང་དང་ཤི་ཅེས་ལ་རྒན་གཞོན་ནི་ཨ་ཟུག་ང་དང་བང་རིམ་ཅིག་ཡང་མེད་ན་རིམ་པ་ཞིག་འདུག་ག་ཟེར་ཏེ་ནོག། རྒད་པོ་རྒད་མོ་ཆ་མཁན་པོ་ཅིག་སྔན་ལ་ཤི་དགོས་ཤེས་ཤིག་དང་། ག་ཁེ་ཏེ་ན་གཞོན་པ་ཀུན་ཁེ་ཏེ་ན་ཐོ་རས་སྟིང་ནས་ཁོ་རང་དེ་ན་ཚིར་ཀ་ནང་བཞིན་ངེས་ཏེ་འདུག་ག་ཟེར་ན་དེ་བོ་མེད་པ་ནོག་ལེ། ཨིན་ན་ཟུག་གི་ད་མང་ཆེ་བའམ་ཡང་ན་ང་དང་ཕལ་ཆེ་བ། ཧ་ལེ་ཕལ་ཆེ་བ་ད་རྒས་སིན་རྒས་སིན་ཅིག་ན་ད་ང་དང་སུའང་འདུག་ཉན་ཆ་མེད་ཀྱང་མང་ཆེ་གྲོངས་ས་ནོག། ཨིན་ན་ཡང་ད་མཐའ་གཅིག་ཏུ་དེ་རིམ་པ་ངེས་འདུག་ག་ཟེར་ན་ངེས་ས་མི་ནུག་ཞུ་ནོག། ག་ཟུག་གི་ངེས་ས་མི་ནུག་ཟེར་ན་པོ་ཅིག་ང་དང་ཚང་མ་མཐོང་ཅིག་དང་ཡིན་ནོག། ད་དག་ས་འདི་ཀ་ན་ཕྱག་དཔེ་ནང་ལྟོས་གསུངས་ཏེ་བ་ལེ། སྐྲ་དཀར་ཞིང་གཞུ་ལྟར་གུག་པ་ཡིས། ག་ཕ་མ་ཞིག་རྒས་ཏེ་རྒས་ཏེ་སྐྲ་དཀར་པོ་སོང་། གཟུགས་པོ་མ་ན་རྒས་སན་པོ་ཅིག་ང་དང་གཟུགས་པོ་གུག་སྟེ་ཡོང་ང་ནོག། སོང་པ་སང་ན་ང་དང་གཞུ་ནང་བཞིན་མདའ་དང་གཞུ་ཡོང་ཆ་མེད་ལ་གཞུ་ཁེ་ཏེ་ན་ཁོ་སྐྱིལ་ཏེ་པར་གུག་གུག་སོང་སྟེ་ཡོད་པ་སང་ན་ག་ཕ་མ་ཞིག་སྐྲ་དཀར་པོ་སོང་སྟེ་རྒས་ཏེ་གཟུགས་པོ་གུག་སྟེ་བདེན་པ་གཞུ་ནང་བཞིན་སོང་སྟེ་ཡོད་དིན་ཅིག་ཟེར་ཏེ་ནོག། སྐྲ་དཀར་ཞིང་གཞུ་ལྟར་གུག་པ་ཡིས་གསུངས་འདུག་ག་ལེ། འོ་ག་ཕ་མ་ཞིག་རང་རྒས་ཏེ་ནི་བདེན་པ་སྐྲ་དཀར་པོ་སོང་གཟུགས་པོ་གཞུ་ནང་བཞིན་གུག་སྟེ་ཡོད་དིན་ཅིག། རྒས་འཁོགས་ཀྱི་ཕ་མ་འདར་བཞིན་དུ། འོ་ཟུག་གི་དེ་ནས་དཔེ་རྒས་ཤིང་འཁོགས་པ་ཟེར་ན་ང་དང་བདེན་པ་རང་རྒས་ཏེ་ཧ་ལེ་ད་ལོ་ན་ཆེན་མོ་སོང་སྟེ་ལོ་80 90་སླེབས་ཡིན་སླེབས་ཡིན་ཅིག་ཟེར་ཕ་མས། འདར་བཞིན་དུ་ཟེར་ན་པོ་ཅིག་ད་རང་ཉིད་དེ་ནས་གཟུགས་པོ་རྒས། ཧ་ལེ་ད་བདེན་པ་གཟུགས་པོ་ཡི་ལོ་ཆེན་མོ་ཆེན་མོ་ཆེན་ཅིག་ན་གཟུགས་པོའི་དེ་ནས་ག་ཁེ་ཏེ་ན་དབང་པོ་ཚང་མ་ཉམས་ཏེ་སོང་། ཤེད་དང་ནུས་པ་ཚང་མ་ནུས་པ་ཆུང་ཙེ་སོང་པ་སང་ན་ང་དང་ད་འགྲུལ་ཙ་ན་གཟུགས་པོ་འདར་ཅེས། ཁ་སྤེ་ར་ཟེར་ཙ་ན་ཁ་འདར་ཅེས། ད་དེ་ན་ཙོགས་ལ་ང་དང་ལག་པ་འདར་ཅེས་རྐང་པ་འདར་ཅེས་ད་ཁོ་མི་འདྲ་མི་འདྲ་ཡོང་ང་ནོག་ལེ། རྒས་པའི་ནད་པོ་ཁེ་ཏེ་ན་མ་མང་པོ་ཞིག་ང་དང་ཕོགས་ཏེ་ཡོང་ཅེས་ཡོད་དེ་ནོག་ལེ། སོང་པ་སང་ན་རྒས་འཁོགས་ཀྱི་ཕ་མ་འདར་བཞིན་དུ། ཧ་ལེ་བུ་ལང་ཚོ་ཅན་གྱི་དུར་འདེབས་ན། སོང་པ་སང་ན་ད་བདེན་པ་ཕ་མ་ལོ་80 90་སོང་སྟེ་སྐྲ་དཀར་པོ་སོང་སྟེ་གཟུགས་པོ་གཞུ་ནང་བཞིན་གུག་སྟེ་རྐང་ལག་ཚང་མ་འདར་རིན་འདར་རིན་ཅིག་ཟེར་ཏེ་ནོག། ཨེ་ནི་ག་རང་གི་ཕྲུ་གུ་ཨེ་ནི་འདུག་སྐྱིད་ལ་གྲོངས་ཏེ་ཨེ་ནི་ག་བུ་ལང་ཚོ་ཟེར་པོ་ཅིག་བུ་ཟེར་ན་རང་གི་ཕྲུ་གུ་ལང་ཚོ་ཟེར་པོ་ཅིག་ང་ཏང་གཞོན་སྐྱེས་ས་ལེ་ག་ཁེ་ཏེ་ན་བདེན་པ་ལོ་15 16 17 18 19 20 ཨི་ཟུག་ག་སླེབས་ཀ་ནི་ཕྲུ་གུ་ཡིས། དུར་འདེབས་ན་ཟེར་ན་དུར་འདེབས་ན་ཟེར་ན་ང་ཏང་དུར་ཁྲོད་ཟེར་པོ་ཅིག་ང་ཏང་ག་ད་ཨེ་ནི་ག་རོ་དུར་ཟེར་ཁན་པོ་ཁེ་ཏེ་ན་ང་ཏང་དཔེར་ན་རོའི་ལས་ལ་ཟེར་ནོག་ད། ང་ཏང་རོའི་ལས་ལ་མང་པོ་ཡོང་ང་ནོག་ཧ་ལེ། ང་ཏང་ལུགས་སོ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 ་ཡོང་ང་ནོག། ཁ་ཅིག་གིས་ཁེ་ཏེ་ན་ཤི་ཏེ་ན་རོ་སའི་ནང་བཀབ་བ་ནོག། ཁ་ཅིག་གིས་བྱ་རྒོད་ལ་བཏང་ང་ནོག། ཁ་ཅིག་གིས་ཁེ་ཏེ་ན་མེ་སྲེག་བཏང་ང་ནོག། ཁ་ཅིག་གིས་ཁེ་ཏེ་ན་ཆུ་ནང་འཕང་ང་ནོག། ད་ཨེ་ནི་དེ་ན་ཙོགས་ལ་རས་སི་ནང་བཏུམ་མ་ནོག། ཁ་ཅིག་གིས་ཡང་ཤིང་ཅི་དོང་ཡི་ཀ་ན་དེ་ཟུག་བཅོས་ཏེ་ད་ཁོ་བཅོ་ལུགས་བཅོ་སྟངས་མང་པོ་ཞིག་ཡོད་དེ་ན་འོ་དེ་ཚང་མ་ཁེ་ཏེ་ན་ང་ཏང་དུར་འདེབས་ཟེར་ནོག་ཧ་ལེ། དུར་འདེབས་པ་ཟེར་ན་ཨེ་ནི་རོ་ལས་བཅོ་ཅེས་པོ་ལ་ཟེར་དང་སོང་པ་སང་ན་བདེན་པ་རང་ཨེ་ནི་ཕ་མ་ལོ་80 90 ཡ་སླེབས་ཏེ་རྒས་ཏེ་སྐྲ་དཀར་པོ་སོང་སྟེ་གཟུགས་པོ་གཞུ་ནང་བཞིན་གུག་སྟེ་སྟིང་ན་ཡང་ཕྲུ་གུ་གྲོངས་ཏེ་ཨེ་ནི་ཕྲུ་གུའི་རོའི་ལས་བཅོ་ཅེས་སི་དུས་ཚོད་ཅིག་ཤར་འདུག་ཟེར་ཏེ་ནོག། སོང་པ་སང་ན་ད་ང་ཏང་མང་པོ་ཞིག་གིས་ཅི་བསམ་ཡོད་ཀྱག། ང་ད་ད་རུང་གཞོན་གཞོན་ཡིན། ང་ཤི་ཡ་མེད་བསམ་མཁན་པོ་ཡོང་ཡོད་ཀྱག། དེ་ཤི་ཅེས་ལ་རིམ་པ་ཞིག་མ་ན་མི་ནུག་ཟེར་ཏོ། ཤི་ཅེས་ལ་རིམ་པ་ཞིག་མ་ན་མེད་ཀྱག་ཟེར་ཏེ་ནོག། རྒན་གཞོན་གྱི་རིམ་པ་སུ་ལ་མཆིས། རྒན་གཞོན་གྱི་རིམ་པ་སུ་ལ་མཆིས་ཟེར་ཏེ་ནོག། སོང་ཨ། རྒན་གཞོན་གྱི་རིམ་པ་སུ་ལ་མཆིས་ཟེར་མཁན་པོ་ཅིག། ནི་ང་ཏང་ཤི་ཅེས་ལ་རྒན་གཞོན་མ་ན་མེད་ཀྱག་ཟེར་ནོག་ད། སོང་པ་སང་ན་ད་ཤི་ཅེས་ལ་རྒན་གཞོན་ག་ཟུག་གི་མེད་ཀྱག་ཟེར་མཁན་པོ་ཅིག། འོ་ད་དག་ས་འདི་ཀ་ན་ང་ཏང་དཔེ་བོར་འདུག་ཨ་ལེ། ག་ཕ་མ་ལོ་70 80 སླེབས་ཡིན་ཅིག། ཨེ་ནི་ག་ཕྲུ་གུའི་རོའི་ལས་བཅོ་ཅེས་སི་ཨི་ཟུག་དུས་ཚོད་ཅིག་ཡང་ཤར་འདུག། སོང་པ་སང་ན་ང་ཏང་ཨེ་ནི་ཤི་ཅེས་ལ་ཨེ་ནི་ཁོ་རྒད་པོ་ནོག། ཁོ་སྔན་ལ་ཤི་ཅེས་ནོག། ང་ལོ་ཆུང་ཙེ་ནོག། ང་སྟིང་ན་ཤི་ཅེས་ནོག་ཟེར་མཁན་སུའང་མེད་ཀྱག། ག་ཕ་མ་ལོ་80 80 90 སླེབས་མཁན་གུན་ནི་སང་ཨེ་ནི་ཕྲུ་གུའི་རོའི་ལས་བཅོ་ཅེས་སི་དུས་ཚོད་ཅིག་ཤར་འདུག་ཟེར་ཏེ་ནོག། སོང་པ་སང་ན་ད་ང་ཏང་ཨེ་ནི་སུ་ཡིན་ན་ང་མི་ཤི་ང་མི་ཤི་ང་ད་རུང་ལོ་ཆུང་ཙེ་ཡིན། ཨེ་ནི་ང་ད་རུང་ཅིག་ཅིག་ཡིན་བསམ་མི་འདུག་ཅེས་སི་བསམ་བློ་ཁེ་ཏེ་ན་མ་བཏང་། ཨེ་ནི་ནམ་ཤི་ནམ་མི་ཤི་ཟེར་མཁན་པོ་ང་ཏང་སྔོན་གྱི་ལས་དང་ཨེ་ནི་ང་ཏང་བསོད་ནམས་རག་ལས་ཟེར་པ་སང་ན། ཨེ་ནི་བདེན་པ་རང་ང་ཏང་དེ་ལ་དུས་ཚོད་ངེས་པ་ཞིག་མ་ན་མེད་ཀྱག་སོང་། སོང་པ་སང་ན་ད་ཨེ་ནི་ཤི་ཙ་ན་ད་མདང་ན་ཞུ་མཁན་ནང་ཙོགས་ལ་ཨེ་ནི་ང་ཏང་ཁུར་ཅེས་པོ་ཅི་འདུག་ཟེར་མཁན་པོ་ཅིག། སོང་པ་སང་ན་ད་ང་ཏང་ཆོས་བཅོ་ན་འོ་ད་དག་ས་ང་ལོ་ཆུང་ཙེ་ཡིན། ད་རུང་ཆོས་བཅོ་དགོས་ཤ་མེད་བསམ་སྟེ་མ་འདུག་ཟེར་ཏོ། ཧ་ལེ་དག་ས་ང་ད་རུང་གཟུགས་པོ་ཐང་པོ་རག། གཟུགས་པོ་རྒྱལ་ལ་རག། བདེ་མོ་རག། ཨེ་ནི་ད་རུང་ང་ཆོས་བཅོ་དགོས་ཤ་ཞིག་ཅང་མི་ནུག་བསམ་སྟེ་མ་འདུག་ཟེར་ཏོ། འོ་ཅ་ཅི་ཡ་ཟེར་ན་ནམ་ཤི་སུའང་ངེས་པ་མེད་ཀྱག་ཟེར། དཔེར་ན་ཨིན་ན་ཟུག་ང་ཏང་ཆོས་གུན་ནི་ནང་ཨེ་ནི་ཤི་ཙ་ན་ཚེ་ཟད་དེ་ཨེ་ནི་ཤི་ཅེས་ཤིག་དང་དེ་ན་ཙོགས་ལ་བསོད་ནམས་ཟད་དེ་ཤི་ཅེས་ཤིག་ཁག་གཉིས་ཡོང་འདུག་ག་ལེ། འོ་ད་ང་ཏང་མི་མང་པོ་ཞིག་ཨེ་ནི་ཚེ་ཟད་དེ་ཡང་གྲོངས་ས་ནོག། ཡང་མང་པོ་ཞིག་ནི་ཧ་ལེ་ཚེ་མ་ཟད་ད་ཡོད་ན་ཡང་བསོད་ནམས་རང་ང་ཟ་སྐལ་འཐུང་སྐལ་ཨེ་ནི་སྐྱེ་བ་སྔན་མ་ན་བསགས་པའི་ཨེ་ནི་ང་ཏང་བཟའ་བཏུང་ལོངས་སྤྱོད་ཅེས་སི་བསོད་ནམས་པོ་མེད་ན་བསོད་ནམས་པོ་རྫོགས་ཏེ་ཡང་ཨེ་ནི་ང་ཏང་ཤི་ཅེས་ཤིག་གི་དུས་ཚོད་ཅིག་ཡོང་ནོག། སོང་པ་སང་ན་ཨིན་ན་ཟུག་ང་ཏང་སྐྱེ་བ་སྔན་མ་ན་ཨེ་ནི་བསོད་ནམས་བསགས་ཏེ་ཡོད་ན་མེད་ན་ང་ཏང་ཚེ་འདི་ཀ་བསོད་ནམས་དཔེར་ན་ང་ཏང་མི་མང་པོ་ཞིག་ཚེ་རིང་མོ་ཡོང་ཅེས་ཁེ་ཏེ་ན་མི་མང་པོ་ཞིག་ག་ཚེ་འདི་ཀ་བསོད་ནམས་བསགས་མཁན་མེད་ཀ་ན་ཡང་ཕ་རག་ཧྲན་ཏེ་ཆ་ནོག། ང་ཏང་ཚེ་རིང་མོ་ཡོང་ནོག། སོང་པ་སང་ན་ད་ང་ཏང་སུ་དང་སུ་ཞིག་ན་ཙམ་ངན་བསོད་ནམས་བསགས། བསོད་ནམས་བསགས་ཟེར་མཁན་པོ་ཅིག། ད་ཨིན་ཅི་མིན་ཅི་ཡང་དེ་བོ་ཞིག་ག་སྦྱིན་པ་བཏང་ང་ཆ་དགོས་ཤེས། ཨིན་ཅི་མིན་ཅི་ཡང་དགོན་པ་ཕྱག་མཆོད་མེ་ཕུལ་ལ་ཆ་དགོས་ཤེས་ཟེར་ཏེ་མ་ནོག། བསོད་ནམས་ཟེར་མཁན་པོ་ཅིག་ག་ཟུག་གི་བསོད་ནམས་བསགས་ཀྱག་ཟེར་ན་ག་ང་ཏང་ལུས་ངག་ཡིད་གསུམ་པོ་བཟང་པོའི་ནང་ལུས་ངག་ཡིད་གསུམ་པོ་དགེ་བའི་ནང་བཀོལ་ན་འོ་དེ་ཀ་ན་ང་ཏང་བསོད་ནམས་བསགས་ནོག་ད། འོ་ད་བསོད་ནམས་བསགས་ཅེས་སི་ང་ཏང་རྟེན་ཡོད་ནང་མེད་ནང་ཅིག་ཨིན་ན་ཟུག་གི་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཨིན་ནོག། དེ་ཀ་ན་གཉིས་པའི་ཀ་ན་ཁེ་ཏེ་ན་ང་ཏང་ཕ་མ་ནོག། ད་བསོད་ནམས་བསགས་ཅེས་སི་ང་ཏང་རྟེན་ཡོད་ནང་མེད་ནང་ཅིག། ག་ཕྲུ་གུ་ཞིག་གིས་བདེན་པ་རང་གི་ཕ་མ་བརྩི་བཀུར་ནང་གུས་ཞབས་ནང་ཕ་མ་བདེ་མོ་བཅོས་ན་དེ་མི་ཡ་ཁེ་ཏེ་ན་བདེན་པ་ཁོ་རང་ཚེ་རིང་མོ་ཡོང་ཅེས། ལོ་ནོར་ལོངས་སྤྱོད་འཕེལ་ཅེས། ཨེ་ནི་བདེན་པ་རང་ཡང་བསམ་དོན་ནང་བཞིན་འགྲུབ་ཅེས། ཨེ་ནི་ཡོང་ཅེས་ཆ་ནི་ཁོ་རའི་མི་ཚེ་ནང་ཁེ་ཏེ་ན་ཁོ་རང་ཕྲུ་གུ་གུན་ནི་སང་ཁོ་རང་བདེ་མོ་བཅོས་ཏེ་ལྟ་སྐྱོང་བཅོ་ཅེས། ཨེ་ནི་དག་ས་རང་ཡིས་རང་གི་ཕ་མ་ག་ཟུག་ཞིག་བཅོས་ཏེ་དེ་ན་ཙོགས་ལ་ཐོ་རས་ཁོ་རང་ཡང་ཕྲུ་གུ་གུན་ནི་སང་ཁོ་རང་ཨེ་ཟུག་དེ་ན་ནང་ཙོགས་བདེ་མོ་བཅོ་ཅེས་དུས་ཚོད་ཅིག་ཤར་རེ་བཅོ་ནོག། འོ་ད་ང་ཏང་མི་མང་པོ་ཞིག་གིས་དེ་གོ་ལོག་འདུག་ཨ་ལེ། ང་རང་ང་རི་ཕ་མ་ཨང་བ་ཅང་མི་ཅོ། ཧ་ལེ་ང་རང་ང་རི་ཕ་མ་བརྩི་བཀུར་རང་མི་ཅོ། གུས་ཞབས་རང་མི་ཅོ། ཨེ་ནི་ད་རུང་ཁ་ཅིག་གིས་དེ་ཀ་འཛིང་མོ་བཏང་ཅིག། ཁ་ཅིག་གིས་ད་རུང་དེ་ཀ་ན་རྡུང་ཡིན་ཅིག། འོ་ད་དེ་ཟུག་ཅོ་ཡིན་ཅིག་ཡང་འོ་ད་ཐོ་རས་ཞག་ཞིག་གི་ཞག་ཞིག་ན་ཨེ་ནི་ཁོ་རང་ངི་ཕྲུ་གུ་ནི་ཁོ་རང་ཡིན་བ་མ་ཅོ་ཡིན་པོ་ཅིག། འོ་ངའི་ཕྲུ་གུ་ང་དག་ས་ཚུགས་པ་ཨི་ཙམ་སློབ་སྦྱོང་བཏང་སྤིན། ངས་ཁོ་ཨང་བ་ཨི་ཙམ་རྒྱལ་ལ་ཅོས་སྤིན། ངས་ཁོ་ཨི་ཟུག་ཅོས་པིན། ད་རུང་ང་ཅང་ཅོ་མི་ནུག་ཟེར་ཅིག་ཨེ་ནི་ཨང་བ་ཁ་བཏང་འདུག་ག་ལེ། གལ་ཏེ་ང་དང་རང་ཨིན་རང་ཕ་མ་ག་ཟུག་ཞིག་བཅོས་ཏོ་འོ་དེ་ངོ་བསམ་བློ་བཏང་ད་ལས་རྒྱུ་འབྲས་ཟེར་མཁན་པོ་ཁེ་ཏེ་ན་འཁོར་ཏེ་ཡོང་ཆ་ཞིག་མ་གཏོགས་ལས་རྒྱུ་འབྲས་ཟེར་མཁན་ན་ང་དང་བདེན་པ་མ་ན་སོར་གང་ང་དང་ཐར་ཆ་ཡོད་མེད་ཀྱག་མ་ན། བདེན་པ་ཐར་ཆ་མེད་ཀྱག་ང་དང་སུ་ན་སུ་ཞིག་ཨིན་ན་ཧེ། ལས་རྒྱུ་འབྲས་ལ་མགོ་སྐོར་བཏང་ཉན་ནེད་པིན་ན། ཧ་ལེ། འོ་དེ་ན་ཚོ་ལ་ང་དང་ཨེ་ནི་སྡིག་པ་མི་དགེ་བ་ཀུན་ལ་མགོ་སྐོར་བཏང་ཉན་ནེད་པིན་ན། ཨེ་ནི་དེ་རིང་དང་དེ་རིང་ཁ་ཅིག་མ་ན་མི་འདྲ་ཆ་སོང་སྟེ་འགྲོ། ག་ཧམ་པ་ཆེན་མོ་རྫུན་བཏང་མཁན་དབང་ཡོད་མཁན། བདེན་པ། ཨེ་ནི་དེ་ཀུན་ལ་ད་རུང་ཅི་དང་ཉོ་དགོས་ཤ་ཅི་དང་པེ་ནེ་བཏང་སྟེ་འོ་རྒྱུ་ནོར་ལོངས་སྤྱོད་སྐོར་ཉན་ཆ་ཞིག་ཡོད་པིན་ན་དེ་བི་ལེ་ནར་དང་མི་ལེ་ནར་ཀུན་བདེན་པ། ཁོང་མི་འདྲ་མི་འདྲ་ཆ་ཉོས་ཏེ་ཡོད་འགྲོ། མ་ན་ཟུར་མོ་མི་ཡོང་ཆ་སི་ཁོང་སྨན་ཉོས་ཏེ་ཡོད་འགྲོ། མ་ན་ཟུར་མོ་ཤི་རྒས་མི་དགའ་ཆ་སི་ཁོང་ཅ་ལག་ཉོས་ཏེ་ཡོད་འགྲོ། ཨེ་ནི་ཤི་མི་ཤི་ཆ་སི་ཁོང་ཅི་དང་ཉོས་ཏེ་ཡོད་འགྲོ། སུ་གཅིག་ཐར་ཙམ་མེད་ཀྱག་སུ་གཅིག་ང་དང་མཐོང་ཅིག་དང་ནོ་སུ་གཅིག་དང་ན་ང་དང་དཔེ་མང་པོ་གསུངས་ཏེ་ཡོང་ས་ལེ། འོ་ད་ཐར་ཆ་མེད་པ་སང་ན་ད་ང་དང་དག་ས་གནས་སྐབས་པའི་ནང་ཨེ་ནི་ད་ང་གཅིག་ཡིན་ང་ཉོག་ཡིན་ཕ་ལན་གཅིག་ཡིན་གཅིག་ཡིན་ཟེར་ཏེ་ཨེ་ནི་གཞན་ལ་དབང་དང་ཐུབ་ཚོད་དང་ཨེ་ནི་མགོ་སྐོར་དང་མི་འདྲ་མི་འདྲ་བཅོན་འདུག་ག་ནོ་ལེ། འོ་ད་ཞག་ཞིག་གི་ཞག་ཞིག་ན་འོ་དེ་ཀུན་བདེན་པ་ང་དང་རང་ཡང་དགོས་ཀ་ཨེ་ནི་འཁོར་ཏེ་ཡོང་ང་ནོ། འོ་དེ་ཞག་པའི་ཀ་ང་དང་ཨེ་ནི་འགྱོད་པ་སྐྱེ་ནོ། འོ་དེ་ཞག་པའི་ཀ་ང་དང་ངུ་ཡིན་འདུག་ག་ནོ། ཨེ་ནི་ད་ཅང་ཕན་ཐོགས་མེད་ཀྱག་ངུ་ཡིན་འདུག་སྟེ་ད་ཕན་ཐོགས་མེད་ཀྱག་བཅོ་ཐབས་ཡོད་མེད་ཀྱག་པ། ཧ་ལེ། དཔེར་ན་ང་དང་ཆུ་མ་ཡོང་གོང་ང་རགས་ཟེར་ར་མིན་ནོ་ལེ། འོ་ད་ཆུ་ཡོང་ཚར་ཏེ་ཆུ་ལོག་ཡོང་ཚར་ཏེ་ཡུལ་ལུང་པ་ཡུལ་ཚང་མ་གོམ་དོ་ཁྱེར་ཚར་ཏེ་ན་ད་ཅི་བྱེད་བཅོ་ཐབས་མེད་ཀྱག་ད། བདེན་པ་ངུ་ཡིན་འདུག་ཅ་ཞིག་མིན་ཅང་མེད་ཀྱག་མ་ན། འོ་མ་ཡོང་གོང་ང་ཐབས་ཤེས་བཏང་ཉན་ཅ་ཟེར་ན་བཏང་ན་བཏང་ཅ་ཟེར་ཏེ་ནོ། འོ་ད་དཔེར་ན་ང་དང་དེ་ན་ཚོ་ལ་ང་དང་ཅི་ན་ཅི་ཞིག་ན་ལས་མང་པོ་ཞིག་ག་ང་དང་བདེན་པ་བཅོ་ཐབས་མེད་པ་ནོག་ལེ། འོ་སོང་པ་སང་ན་ཨེ་ནི་ག་ཁེ་ཏེ་ན་ད་ང་དང་དག་ས་དེ་ག་ན་ཁེ་ཏེ་ན་ཅི་བསམ་བློ་བཏང་དགོས་ཏེ་འདུག་ཟེར་ན་དག་ས་ན་ཧ་ལེ། འོ་ད་ང་དང་རྒས་མ་རྒས་ཤི་ཅེས་པོ་ནམ་ཡོང་ཡིན། བདེན་པ་དེ་ཡོང་ཙ་ན་ང་དང་ཅི་ཁུར་ཏེ་ཁྱེར་དགོས་ཤེས་འདུག་ཁུར་ཏེ་ཁྱེར་ཉན་ཅེས་པོ་ཅི་ནོག་ཟེར་མཁན་པོ་ང་དང་བསམ་བློ་འཁོར་ཏེ་ཡོད་ན། ཨེ་ནི་བདེན་པ་ག་ཁེ་ཏེ་ན་ཨེ་ནི་ལས་རྒྱུ་འབྲས་ལ་ང་དང་དེ་ཡག་ན་སྔན་ལ་ང་དང་ཞུས་པིན། འོ་དེ་ཀུན་ཁེ་ཏེ་ན་ང་དང་ཅི་ཁུར་ཏེ་དགེ་བ་དགེ་སྦྱོར་བསགས་ཅེས་ལ་བརྩོན་པ་བཅོ་དགོས་ཤེས། ཨེ་ནི་ལས་རྒྱུ་འབྲས་ལ་ང་དང་ཐར་ས་མེད་མཁན་པོ་ང་དང་ཧ་གོ་དགོས་ཤེས། འོ་ད་གནས་སྐབས་ཅིག་ང་དང་རང་དབང་ཤུགས་ཡོད་དེ་འོ་དེ་བཀོལ་ན་ཡང་ཨེ་ནི་ཙ་པིག་རྒྱུག་ཡོད་ན་ཡང་ཨེ་ནི་ཕུགས་ལ་དེ་ཀུན་རྒྱུག་ག་མ་ནོག་འོ་གནས་སྐབས་ཅིག་ང་དང་མི་ཡ་ཐུབ་ཚོད་བཏང་ཉན་ན་ནོག་ཡིན་ནའང་ཕུགས་ལ་དེ་ཐུབ་ཚོད་པོ་ང་དང་ཨིན་བ་ལོག་སྟེ་ཡོང་ང་ནོག་གནས་སྐབས་ཅིག་ང་དང་མི་ཡ་མགོ་སྐོར་དང་ཧམ་པ་བཤད་ཨེ་ནི་མི་འདྲ་མི་འདྲ་བཅོ་འ་ནོག་རྟིང་མཇུག་པའི་ཀ་དེ་ཚང་མ་ཁེ་ཏེ་ན་ལོག་སྟེ་རང་ཡང་དགོས་ཀ་ཡོང་ང་ནོག་ཟེར་དང་། སོང་པ་སང་ན་ད་དེ་ཚང་མ་ལ་ཁེ་ཏེ་ན་ང་དང་རིན་པ་མེད་པ་སང་ན་བདེན་པ་ཨེ་ནི་ང་དང་ད་ག་ཁེ་ཏེ་ན་ཨེ་ནི་དག་ས་འདི་ན་དཔེ་མ་བདེ་མོ་གསུངས་འདུག་ག་ལེ། ང་དང་ད་ཤི་ཅེས་ལ་སྔ་རྟིང་ཅིག་མ་ན་མི་ནུག་ཟེར་ཏེ་རྒན་གཞོན་ཅིག་མ་ན་མི་ནུག་ཟེར་ཏེ་ད་ང་དང་ཚང་མ་མཐོང་ཅིག་དང་ནོག་པ། དང་དེ་རིང་དུས་ཚོད་ལ་ཨེ་ནི་ག་ཨེ་ནི་ད་དཔེར་ན་ང་དང་ད་ཨེག་སི་ཌེན་སོང་སྟེ་མི་ཙམ་ཞིག་ཤི་རུག་ཧ་ལེ། ཨེ་ནི་དེ་ན་ཙོགས་ལ་ང་དང་ད་ཨེག་སི་ཌེན་མ་ཆ་ན་ཡང་ཡང་དེ་ནས་ནད་མི་འདྲ་མི་འདྲ་ཡོངས་ཏེ་ང་དང་མི་ཙམ་ཞིག་ཤི་རུག་འོ་ད་དེ་ནས་བདེན་པ་དེ་ནས་ག་ཁེ་ཏེ་ན་ད་ང་དང་ཤི་ཅེས་སི་ང་དང་དེ་ནས་ག་ཁེ་ཏེ་ན་རྐྱེན་པོ་ཁེ་ཏེ་ན་མ་མང་པོ་འདུག་ག་ལེ། འོ་ད་དེ་ཤི་ཅེས་སི་རྐྱེན་ཚང་མ་མཐོང་ཡིན་ཅིག་དེ་ཤི་ཅེས་ཀུན་མཐོང་ཡིན་ཅིག་དཔེར་ན་ད་ང་དང་ཨེ་ཀ་དཔེ་མ་ཞུས་ས་ལེ། ལུག་ཡིན་ན་ཡང་ཁོ་རང་ཡིན་རོ་ཡ་དོ་ས་དང་པོ་ཅིག་ཨེ་ནི་ཁོ་སྙིང་འདར་ཡིན་ཅིག་དེ་དཔེ་ལེན་ཤེས་འདུག་ང་དང་མི་ཡ་ང་དང་རང་ང་སང་ཆུང་ང་ང་དང་རང་ང་སང་གཞོན་ན། འོ་ཨི་ཟུག་ཚང་མ་གྲོངས་ཟིན་གྲོངས་ཟིན་ཅིག་ད་རུང་ཨང་ཨེ་ནི་ང་ནམ་ཤི་ཅེས་ཡིན་ཟེར་མཁན་པོ་ཧ་མ་གོ་བ་འདུག་ན་ད་ཨེ་ནི་ང་དང་བདེན་པ་རང་སྐྱོ་མོ་ནོག་ཟེར་དང་། ད་དེ་རིང་ཨི་ཀ་དཔེ་ཁེ་ཏེ་ན་ཅི་གསུངས་འདུག་ཟེར་ན་བདེན་པ་དེ་ནི་ག་ཕ་མ་རྒན་གོག་ཀུན་ནི་རང་ཕྲུ་གུའི་ཨེ་ནི་རོའི་ལས་ཅོ་ཅེས་པོ་མཐོང་འདུག་ཨ་ཟེར་དང་ནོག་ད་ལེ། སོང་པ་སང་ན་རྒན་གཞོན་གྱི་ཤི་ཅེས་ལ་དེ་ནི་རྒན་གཞོན་གྱི་རིམ་པ་ཞིག་འདུག་ཨ་ཟེར་དང་། ཤི་ཅེས་ལ་རྒན་གཞོན་གྱི་རིམ་པ་སུའང་མེད་ཀྱག་ལེ། འོ་ད་སོང་པ་སང་ན་ད་དེ་ཀ་ན་ང་དང་ཅི་ཧ་གོ་དགོས་ཏེ་ནོག་ཟེར་ན། འོ་ད་ཤི་ཅེས་ལ་རྒན་གཞོན་མེད་ཀ་བང་རིམ་ཅིག་རིམ་པ་ཞིག་མེད་ཀྱག་སོང་པ་སང་ན་ང་དང་ནམ་ཤི་ནམ་མི་ཤི་ཟེར་མཁན་པོ་ཨེ་ནི་ང་རང་ངེས་ཏེ་མེད་པ་སང་ན་འོ་དེ་ཚང་མ་ཨ་ཟུག་མ་ཅོ་ཟེར་དང་ད་སོང་ང་ལེ། སོང་པ་སང་ན་ད་དེ་རིང་ང་ད་ཨེ་ནི་ཀ་མཚམས་བོར་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།